من سر الله تمنى لسه تاسكن من دون مسره بس سويت على ما من دون لا تنرك زر قالت مكرين نبر سلازي بقيتها بيسوس سمع سلطها الله يا هيمانو تمنفس اسم الساي قبز منفس تملكت ودزي بقيتها بيسوس يسمع قوتي إلا زمن عطاري لا فتعني أني علي مسكانا لا عداني أني علي مسكانا لا قتعي أني علي مسكانا لا يسوسي أني علي مسكانا لا فتعني أني علي مسكانا لا يسوسي أني علي ودابا يسوسم برهام برتوك بحاليج إلا ما هاي ودابا يسوسم مقبئي لهم مقبئي لهم مدبكئي لهم مدبكئي لهم لك آتي داله بل لك آتي داله مدبكئي لهم إيج إلا ما هاي وداهم بيسوسم قتل بقيتها بيسوسم أرنتو أنزاري أوجك وداهم بيسوسم كذي أب قتل قتل وداهم وداهم بيسوسم ودابا يسوس سم ودابا يسوس سم قتلوا دا سونتو على كيد هيوتو على كيد ما يدق ديتانا ما يدق ديتانا بقيت هذا يسوس سم ما يدق ديتانا يتمات هيدو بقيتها بيسوس سم لكاتي دهون يوتو لكك بقيتها بيسوس سم قتل يتم ما تدبك قتل سات سات يسوس دم اسكدوس سات تشلج لك حتي دالا لزلالم سجد اي لتجدل ها من تارك غبا ها من تسرى له سوست ها ويدي من تسرى له من تسرى له ها بكتاب يسوس دم نصانته انا وجهالله زلالم لك أتيدا نفس جداي مجدلة تشلم تمنى لسه تاسكو تاسكو تاسك من دون مسرة بس سويت على ما من من التارقات نوم تكلك لا تكلك لا تكلك قل جيت عند تكلك قل نو تكلك أيون ما نون دزايلو ماني يالو مانو دزاي يالو زروچو زروچو تاگلگل ايفلگوم ياملكال ياملكالو مندنو ياملكوت مندنو ياملكوت هايمانوتنيا ناچو هايمانوتنيا ناچو دمصن كفارگ أومن بتشوف سابق أيمانو أوف أتدم
አንተ ማን ትባላለህ? ሃይማኖተኛ። እ? ሃይማኖተኛ። እንደ ሃይማኖተኛ። ይዘር ይዘር ከዘር ላይ መጣው። ስንት ሆነ ነው ሶስት ያለው አሁን? ብዙ። እ? ብዙ። ምን ያህል ጊዜ ሆነ? ልጅነቷ። እ? ከልጅነቷ ምን አርግሃል እስካሁን? ከልጅነቷ ጀምሮ ጎበስ ነበርች እናትማር አልቋት። ውይ የሃይማኖተኛ መንፈስ ነህ። አዎ። የዘር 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 የስኬት መበላ። ውይ ስኬት ትበላለህ? የቤተሰቦቿን ስኬት በልተሃል? የራሷን የራሷንም። ዛሬ እንዴት ተያዝክ? እንጫ ተመላለሰች። በቃኛች። ውይ በቃኛለች። እ? አንተ እንደም ትወዳለች። ውይ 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 ዳደ ነው ምትል። ውይ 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 እናቷን ታውቃለህ? እ? ምንድን ነው እሱ? እ? ለምንድን ነው ምትወድ? ትወዳለች። አንተንም ልጅንም ትወዳለች። በጣም ነው የምትከታተለው። ኢየሱስ ክርስቶስ ነጻ ሊያወጣት መጥቷል። አሜን። በኢየሱስ ክርስቶስ ደም ዛሬ ነጻነቷን አውጃለሁ። አሜን። የስኬት ጠላት መጨረሻ ዓላማህ ምንድነው? እሷ ላይ የነበረው ልትገላት ሞክረህ ነበር? ልትገላት ሞክረህ ነበር? አልቻለሁ። በምን ሞከርክ? አሳጥቼ ስኬት ስኬት አሳጥቼ ራሷን እንድትጠላ አድርገህ ልትገል ራሷን አሁን ግን ዛሬ ስትማር ተቃጠልኩ። ዛሬ ስትማር ተቃጠልክ? አዎ። ሁሉ ነገር በቃኝ ብላ ቃል ኪዳኔን አፈረሰች። እ? አፈረሰች። እግዚአብሔር ቃል ብርሃን ነው። አሜን። ሲበራላችሁ ጨለማ ሲጠፋ ዲያብሎስ መቀመጫ ያጣል። አሜን። ቤታችሁ ውስጥ አይጥ እንዳይኖር ከፈለጋችሁ ብርሃን ማድረግ ነው። ወይ እስቲ እ? ትራበረ ቀድም ብርሃን ታያዘ እዝታለሰ ልትወጣ ነበር? ልትወጣ ነበር። ሄደዋል ብለህ ተገላገልኩ ብዬ ነበር። ተገላገልኩ ብዬ ነበር። እኔ ላይማ አለ ትላለች። ደግሞ ቀይ ጌታን ታገለግላለች። ሰካለታል። ስለዚህ በጌታ በኢየሱስ ስም አስወጣሃለሁ። የሃይማኖት መንፈስ፣ አስመሳይ ግብዝ መንፈስ በጌታ በኢየሱስ ስም አሜን። ቀጥሉት። አሁን ወደዚህ ተመልከት። ወደ እኔ ተመልከት። አረ አለቀን። ወደ እኔ ተመልከት። አለቀን። እሷ ከተቀበለች አለቀን። በቃ እ? እ? ሳንከከለች ጨርሰናለች። አልፈልግም። ድሮ ነው ያለቀልኝ። ዛሬ 2000 አመት። ወደዚህ ቀና በል። ቀና በል ወደዚህ። ወደ እኔ ይኸው። ወደ እኔ ተመልከት። አይንን ክፈት። ወደዚህ ቀና ሂዳውን ና ወደዚህ ተመልከት። እይ ወደዚህ። አንድ ተመልከት። ወደዚህ በጌታ በኢየሱስ ስም ወደዚህ ተመልከት። ወደዚህ ወደዚህ አምጡት። ግድግዳ ስር ነው ያለ። ወደዚህ ተመልከት። ሂድ በኢየሱስ ስም። ፋዘር ስም ብሩክ ይሁን። ታውቃታላችሁ? እንድታውቅ ልጅ ነች፣ እንግዳ ነች። አይዞሽ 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 እ አይዞሽ አይዞሽ ነይ ነይ። ማን ነው ስምሽ? ነይ ወደዚህ ነይ። ማን ነው ስምሽ? እ ነይ ነይ። አይዞሽ። ከየት ነው የመጣሽው? ከይራሽ። እ ከይራሽ። እ የራሽ የራ። ማን ነው ስምሽ? እረት። እሺ ነይ ወደዚህ ተመልከች። አንዴ ነይ ነይ። አንዴ እኔ ነኝ። ይኸው ይኸው ማየታችሁ። ማን ነው ስምሽ ግን? እረት። እረት ወደዚህ። እሺ አንዴ እረት። ሄድ ኢየሱስ ስም
ተነሽ ንጻነሽ አሜን ጓን ደሳለሽ በጌታ በኢየሱስ ሳቀቻው ለዩነት አያችሁ እንዴ ነሽ በዚህ ቅጽበት የሰው ለዩነት ታያላችሁ አይደል ደሳለሽ በጣም ነው ሙድ አሁን ግን እኮ የለውነሽ ነበር ተባረኪ እግዚአብሔር ጸጋ ባንቺ ላይ ይሁን